बंधु माने कौन आपणक जीवन में सर्वदा धनजनित समस्या लगी रहुछि? गरीबी दारिद्र्यता कौन आपणकर पीछा छाड़ू नाही? ए सबु समस्या रे कौन सर्वदा आपण चिंतित रहुछंती? आपणकर व्यापार वाणिज्य रे मध्य आपणको बारंबार क्षतिर सामना करबाको पड़ुछि एवं ऋण करजर भारे आपण भाराक्रांत होई जाइछंती। जेते चेष्टा कले भी आपण ऋण करज सुझी पारु नाहंती। तेबे तंत्र शास्त्र अनुसारे आपण गुजरातीर एही उपाय को कोनोसी भी दिन रे करि नियंतु, जहा विषय आमर वेद पुराण एवं शास्त्र रे उल्लेख करा जाइछि। एही उपायटी को करबा द्वारा जीवनर सबु कष्टरू आपणको मिलिजिब मुक्ति। मां लक्ष्मी को कृपारू ना केवल आपणको जीवन रे हेब धनर वर्षा, बरं आपणकर समस्त मनस्कामना मध्य पूर्ण होइजिब। बंधु माने जदि आपण आपणकर जीवन रे बहुत अधिक समस्या रे अछंती, आपणको जीवन रे धन आसीबा बंद होई जाइछि, आपणको जीवन रे समस्या एवं कष्ट आपणकर पीछा छाडू नाही, आपण ऋण एवं करजर माया जाल रे फसी जाइछंती, आपणकर भाग्य आपणकर साथ देउ नाही, तेबे बंधु माने आपण चुपचाप एही गुजरातीर उपाय करि नियंतु, जहा विषय आजिर एही वीडियो रे मु आपण माननकु कहिबाको जाउछि। तेबे बंधु माने एमिति रे आमे गुजरातीर प्रयोग हमर रोषेई घरे खाद्य प्रस्तुति रे करिथाउ। मात्र तंत्र शास्त्र अनुसारे जदि आपण गुजरातीर प्रयोग सठिक भाबरे करिवे, तेबे आपणको साक्षात मां लक्ष्मीकर आशीर्वाद प्राप्ति हेबो। तेबे आसंतु जानिबा आपण गुजरातीर प्रयोग करी किपरि निजर दारिद्र्यता को सबुदिन दूर करि देई पारिबे, किपरि आपण धनवान बनि पारिबे। तेबे बंधु माने एहा पूर्वरु आपण माने भिडियोटी को लाइक करी चैनल टी को सब्सक्राइब करि दियंतु एवं कमेंट बॉक्स रे भक्ति एवं श्रद्धार सहित जय मां लक्ष्मी निश्चय लिखंतु। बंधु माने गुजराती को शुक्र ग्रहंकर कारक बोली माना जाई थाए एवं शुक्र ग्रहंकर नियंत्रण मां लक्ष्मी को हाथ रे रही थाए एवं ज्योतिष शास्त्र रे एहा उल्लेख मध्य रहिछि जे जेउ व्यक्ति को शुक्र ग्रह साथ देई थाए, अर्थात जेउ व्यक्तिंकर कुंडली रे शुक्र ग्रह मजबूत स्थिति रे थांती, सेही व्यक्तिंक उपरे साक्षात मां लक्ष्मीकर आशीर्वाद रही थाए एवं मां लक्ष्मीଙ୍କ कृपारू ना केवल सेही व्यक्ति को गरीबी एवं दारिद्र्यतार मुक्ति मिली थाए, बरं सेही व्यक्ति को कोटिपति हेबार मध्य केही अटकाई पारि नथांती। तेबे तंत्र शास्त्र अनुसार जदि आपण एही गुजरातीर उपाय को सठिक भाबरे करि नियंती, तेबे आपणक जीवन रे केबे भी धनर अभाव रहिबो नाही। माना जाय थाए जे एही गुजरातीर प्रयोग जणे व्यक्तिंकर जीवन को बदलाई देई पारे। तेबे आसंतु जानिबा गुजरातीर चमत्कारी उपाय विषय रे। तेबे प्रथम उपायटी हेउछि शुक्र ग्रह को आपणकर कुंडली रे मजबूत बनाइबार उपाय। तेबे मु आपणको आरंभରୁ ही कहि सारिछि जे जेउ व्यक्तिंकर कुंडली रे शुक्र ग्रह मजबूत थांती, सेही व्यक्तिंको साक्षात मां लक्ष्मीकर आशीर्वाद प्राप्त होई थाए एवं थरे जदि आपणको मां लक्ष्मीकर विशेष कृपा प्राप्त होई जाय, तेबे आपणको कोटिपति बनिबारे केही भी अटकाई पारिबे नाही। आपणको जीवन रे आपण केबे भी धनर अभाव अनुभव करिवे नाही। तेबे आपण मध्य जदि चाहंती जे आपणकर कुंडली रे शुक्र ग्रह सर्वदा मजबूत होई रुहंतु, तेबे आपणको 5टी शुक्रवार एही उपायटी को पालन करिवार अछि। आपण 5टी शुक्रवार एही उपायटी पालन करिबा परे आपण निजे ही परिवर्तन को लक्ष्य करि पारिबे। शुक्रवार दिनटी मां लक्ष्मीकर दिन होई थाए एवं एही दिन जदि आपण मां लक्ष्मी को उद्देश्य रे कोनोसी भी पूजा पाठ करिथांती किंबा कोनोसी भी उपायर पालन करिथांती, तेबे निश्चित भाबरे आपणको मां लक्ष्मीकर आशीर्वाद प्राप्त होई थाए। तेबे बंधु माने सेथिपाई आपणको सदाबहार फूलर आवश्यकता रहिछि एवं सदाबहार फूलटी एक एमिति फूल जेउथिरे मां लक्ष्मीकर 8टी स्वरूपर वास होई थाए। तेबे आपण शुक्रवार दिन सकाळु उठी निजर स्नान कार्य समापन करी गोटिए तंबार लोटा नहीं जांतु, सेथिरे आपण गंगा जल भरी दियंतु एवं सेथिरे आपण गोटिए गुजराती पकाई दियंतु एवं सेही जल को नहीं आपण सदाबहार गछ मूल रे ढाली दियंतु। एही उपायटी को आपण 5टी शुक्रवार पर्यंत करि नियंतु। देखिबे 5टी शुक्रवार पर आपण निज जीवन रे परिवर्तन निश्चित भाबरे लक्ष्य करि पारिबे। आपणक जीवन रे आउ धनर समस्या रहिबो नाही।
ମା ଲକ୍ଷ୍ମୀଙ୍କର ଆଶୀର୍ବାଦ ନିଶ୍ଚିତ ରୂପରେ ଆପଣଙ୍କୁ ପ୍ରାପ୍ତି ହେବ। ଦ୍ୱିତୀୟ ଉପାୟଟି ହେଉଛି ଅଧିକ ଖର୍ଚ୍ଚରୁ ମୁକ୍ତି ପାଇବାର ଉପାୟ। ଅର୍ଥାତ୍ ଆପଣ ଯେତେ ରୋଜଗାର କଲେ ବି ଯଦି ଆପଣଙ୍କର ଖର୍ଚ୍ଚ ହୋଇଯାଉଛି, ଖର୍ଚ୍ଚ ଉପରେ ଆପଣଙ୍କର ନିୟନ୍ତ୍ରଣ ରହୁନାହିଁ, ଆପଣ ଧନ ସଞ୍ଚୟ କରିବାକୁ ଅସମର୍ଥ ହେଉଛନ୍ତି, ତେବେ ଏହି ସବୁ ସମସ୍ୟାରୁ ଏହି ଉପାୟଟି ଆପଣଙ୍କୁ ନିଶ୍ଚିତ ଭାବରେ ମୁକ୍ତି ଦେଇପାରିବ। ଅର୍ଥାତ୍ ଆପଣଙ୍କୁ ଅଯଥା ଖର୍ଚ୍ଚରୁ ବଞ୍ଚାଇ ପାରିବ। ଏହି ଉପାୟଟି କରିବା ପରେ ଆପଣଙ୍କର ଆୟ ବୃଦ୍ଧି ହେବା ସହିତ ଆପଣଙ୍କର ଖର୍ଚ୍ଚ କମ୍ ହୋଇଯିବ ଏବଂ ଆପଣ ଧନ ସଞ୍ଚୟ କରିବାକୁ ମଧ୍ୟ ସମର୍ଥ ହୋଇପାରିବେ। ତେବେ କୌଣସି ବି ଶୁକ୍ରବାର ଦିନ ସନ୍ଧ୍ୟା ସମୟରେ ଆପଣ ସ୍ନାନ କରିନିଅନ୍ତୁ ଏବଂ ନାଲି ରଙ୍ଗର ବସ୍ତ୍ର ପରିଧାନ କରନ୍ତୁ, କାରଣ ଏହି ନାଲି ରଙ୍ଗଟି ମା ଲକ୍ଷ୍ମୀଙ୍କର ଅତି ପ୍ରିୟ ହୋଇଥାଏ। ତେବେ ଲାଲ ରଙ୍ଗର ବସ୍ତ୍ର ପରିଧାନ କରି ଆପଣ ନିଜ ଠାକୁର ଘରେ ଯେଉଁଠାରେ ମା ଲକ୍ଷ୍ମୀଙ୍କର ପ୍ରତିମା କିମ୍ବା ଫଟୋ ରହିଛି ସେହି ସାମ୍ନାରେ ଆପଣ ବସିଯାଆନ୍ତୁ ଏବଂ ଗୋଟିଏ ଦୀପ ଜାଳନ୍ତୁ। ଆପଣ ନିଜ ହାତରେ ଗୋଟିଏ ଗୁଜରାତିକୁ ରଖନ୍ତୁ ଏବଂ ମା ଲକ୍ଷ୍ମୀଙ୍କର ବୀଜ ମନ୍ତ୍ରକୁ ଜପ କରନ୍ତୁ। ଓಂ ମହାଲକ୍ଷ୍ମୀ ନମଃ। ଏହି ବୀଜ ମନ୍ତ୍ରର ଜପ ଆପଣ 11 ଥର କରନ୍ତୁ। ତାପରେ ଆପଣ ସେହି ଗୁଜରାତିକୁ ନିଜର ପର୍ସରେ କିମ୍ବା ଆପଣଙ୍କର ବ୍ୟାଗରେ ରଖିଦିଅନ୍ତୁ କିମ୍ବା ଆପଣ ଘରେ ନିଜର ଧନ ଯେଉଁଠାରେ ସଞ୍ଚୟ କରି ରଖୁଛନ୍ତି ସେହି ସ୍ଥାନରେ ରଖିଦିଅନ୍ତୁ। ଆପଣ ଦେଖିପାରିବେ ଯେ ଆପଣଙ୍କର ବଦଖର୍ଚ୍ଚ ଧୀରେ ଧୀରେ କମିଯିବ ଏବଂ ଆପଣଙ୍କର ଧନ ସଞ୍ଚୟ ହେବା ଆରମ୍ଭ ହୋଇଯିବ। ଆପଣଙ୍କର ପର୍ସ ସର୍ବଦା ପଇସାରେ ଭରି ରହିବ। ତୃତୀୟ ଉପାୟଟି ଏକ ଏପରି ଉପାୟ ଯେଉଁ ଉପାୟ ପାଳନ କରିବା ଦ୍ୱାରା ଆପଣଙ୍କୁ ରାହୁ କେତୁଙ୍କର ସାଥ ମିଳିବ, ଅର୍ଥାତ୍ ଆପଣଙ୍କର ଭାଗ୍ୟର ସାଥ ମିଳିବ। ଏହା ଏକ ଏପରି ଉପାୟ ଅଟେ ଯାହାକୁ ଯଦି ଆପଣ କରିନିଅନ୍ତି ତେବେ ଆପଣଙ୍କର ଭାଗ୍ୟ ଚମକି ଉଠିବ। ଭାଗ୍ୟ ସର୍ବଦା ଆପଣଙ୍କର ସାଥ ଦେବ ଏବଂ ଆପଣଙ୍କୁ ପ୍ରତ୍ୟେକ କ୍ଷେତ୍ରରେ ସଫଳତା ମଧ୍ୟ ମିଳିବ। ତେବେ ଏହି ଉପାୟଟିକୁ ଆପଣଙ୍କୁ ଲଗାତାର 5ଟି ଗୁରୁବାର ପର୍ଯ୍ୟନ୍ତ କରିବାର ଅଛି। ଗୁରୁବାର ଦିନଟି ଭଗବାନ ବିଷ୍ଣୁଙ୍କୁ ସମର୍ପିତ ଅଟେ ଏବଂ ଭଗବାନ ବିଷ୍ଣୁ ମା ଲକ୍ଷ୍ମୀଙ୍କର ସ୍ୱାମୀ ଅଟନ୍ତି। ଅର୍ଥାତ୍ ଭଗବାନ ବିଷ୍ଣୁଙ୍କୁ ପ୍ରସନ୍ନ କରିବା ଦ୍ୱାରା ଆପଣଙ୍କୁ ସେମିତିରେ ବି ମା ଲକ୍ଷ୍ମୀଙ୍କର ଆଶୀର୍ବାଦ ପ୍ରାପ୍ତ ହୋଇଯିବ। ତେବେ ଗୁରୁବାର ଦିନ ସକାଳୁ ଉଠି ନିଜର ସ୍ନାନ କାର୍ଯ୍ୟ ସାରି ଆପଣ ଗୋଟିଏ ଧଳା ରଙ୍ଗର କପଡ଼ା ନିଅନ୍ତୁ। ସେହି ଧଳା କପଡ଼ା ଉପରେ ଆପଣ ଗୋଟିଏ ମୁଠା ଚାଉଳ ରଖିଦିଅନ୍ତୁ ଏବଂ ତା ଉପରେ ଗୋଟିଏ ଗୁଜରାତି ରଖନ୍ତୁ। ତାପରେ ଆପଣ ଏହାକୁ ଏକ ପୁଟୁଳି ବନାଇ ଦିଅନ୍ତୁ। ତାପରେ ଏହାକୁ ନେଇ ଆପଣ କୌଣସି ଏକ ମନ୍ଦିରକୁ ଯାଆନ୍ତୁ ଏବଂ ମନ୍ଦିର ବାହାରେ ବସିଥିବା କୌଣସି ବି ଭିକାରୀକୁ ଆପଣ ଏହାକୁ ଦାନ ଦେଇ ଦିଅନ୍ତୁ। ଲଗାତାର 5ଟି ଗୁରୁବାର ପର୍ଯ୍ୟନ୍ତ ଆପଣ ଏହି ଉପାୟଟିକୁ ପାଳନ କରନ୍ତୁ। ଏହି ଉପାୟଟିକୁ କରିବା ଦ୍ୱାରା ଆପଣଙ୍କର କୁଣ୍ଡଳୀରେ ରାହୁ ଏବଂ କେତୁଙ୍କର ସ୍ଥିତି ଭଲ ରହିଥାଏ ଏବଂ ଆପଣଙ୍କୁ ପ୍ରତ୍ୟେକ କ୍ଷେତ୍ରରେ ନିଜର ଭାଗ୍ୟର ସାଥ ମିଳିବା ସହିତ ପ୍ରତ୍ୟେକ କ୍ଷେତ୍ରରେ ଆପଣଙ୍କୁ ସଫଳତା ମଧ୍ୟ ମିଳିଥାଏ। ଭାଗ୍ୟ ଆପଣଙ୍କର ସାଥ ଦେବା ଆରମ୍ଭ କରିଦେବ। ତେବେ ବନ୍ଧୁମାନେ, ଯଦି ଆପଣମାନେ ଚାହୁଁଛନ୍ତି ମା ଲକ୍ଷ୍ମୀଙ୍କ ସହିତ ଆପଣଙ୍କୁ ଭଗବାନ ବିଷ୍ଣୁଙ୍କର ମଧ୍ୟ ଆଶୀର୍ବାଦ ପ୍ରାପ୍ତ ହେଉ, କୃପା ପ୍ରାପ୍ତ ହେଉ, ଆପଣଙ୍କ ଗୃହରେ ମା ଲକ୍ଷ୍ମୀଙ୍କର ସ୍ଥାୟୀ ବାସ ହେଉ ଏବଂ ଆପଣଙ୍କୁ କେବେ ବି ଧନଜନିତ ସମସ୍ୟାର ସମ୍ମୁଖୀନ ହେବାକୁ ନ ପଡୁ, ତେବେ ଏହି ଉପାୟ ଗୁଡ଼ିକ ଆପଣ ନିଜ ଜୀବନରେ ନିଶ୍ଚିତ ରୂପରେ ପାଳନ କରନ୍ତୁ। ତେବେ ବନ୍ଧୁମାନେ, ସେଥିପାଇଁ ଆପଣ ଶୁକ୍ରବାର ଦିନ ଗୋଟିଏ ଉପାୟ ନିଶ୍ଚୟ ପାଳନ କରନ୍ତୁ ଏବଂ ପ୍ରତ୍ୟେକ ଶୁକ୍ରବାର ଦିନ ଆପଣ ଏହାକୁ ପାଳନ କରନ୍ତୁ। ତେବେ ଶୁକ୍ରବାର ଦିନ ସକାଳରୁ ସନ୍ଧ୍ୟା ଯେକୌଣସି ସମୟରେ ଆପଣ 12ଟି ରୁଟି ବନାଇ ଦିଅନ୍ତୁ ଏବଂ ପ୍ରତ୍ୟେକ ରୁଟି ଉପରେ ଗୋଟିଏ ଲେଖାଏଁ ଗୁଜରାତି ରଖିଦିଅନ୍ତୁ। ସେହି ରୁଟିକୁ ଆପଣ ଗାଈକୁ ଖାଇବାକୁ ଦିଅନ୍ତୁ, କାରଣ ଗୋମାତାଙ୍କ ଶରୀରରେ 33 କୋଟି ଦେବାଦେବୀଙ୍କର ବାସ ହୋଇଥାଏ। ଗାଈର ସିଂହ ମଧ୍ୟରେ ଭଗବାନ ଶିବଙ୍କର ବାସ ହୋଇଥାଏ। ତ ଯଦି ଆପଣ ପ୍ରତ୍ୟେକ ଶୁକ୍ରବାର ଦିନ ଏହାକୁ ଏକ ନିୟମ ବନାଇ ଏହି ଉପାୟଟିକୁ ପାଳନ କରନ୍ତି, ଅର୍ଥାତ୍ ପ୍ରତ୍ୟେକ ଶୁକ୍ରବାର ଦିନ ଆପଣ 12ଟି ରୁଟି ବନାଇ ପ୍ରତ୍ୟେକ ରୁଟିରେ ଗୋଟିଏ ଲେଖାଏଁ ଗୁଜରାତି ରଖି ଆପଣ ଗୋମାତାଙ୍କୁ ଖାଇବାକୁ ଦିଅନ୍ତି, ତେବେ ଆପଣଙ୍କ ଜୀବନରେ ଉନ୍ନତି ହେବା ଆରମ୍ଭ ହୋଇଯିବ
ଏବଂ ଆପଣଙ୍କ ଜୀବନରେ ଚାଲିଥିବା ଅନେକ ଗୁଡ଼ିଏ ସମସ୍ୟାର ଅନ୍ତ ହୋଇଯିବ। ବନ୍ଧୁମାନେ, ଆପଣମାନେ ଜାଣନ୍ତି ଭଗବାନ ଶ୍ରୀକୃଷ୍ଣ ମଧ୍ୟ ଗୋମାତାଙ୍କର ସେବକ ଥିଲେ। ତେଣୁ ଗୋମାତାଙ୍କର ସେବା କରିବା ଦ୍ୱାରା ମଧ୍ୟ ଆପଣଙ୍କୁ ଅନେକ ପୁଣ୍ୟର ପ୍ରାପ୍ତି ହେବ। ତ ବନ୍ଧୁମାନେ, ଆପଣମାନଙ୍କୁ ଯଦି ମୋର ଏହି ଭିଡିଓଟି ଭଲ ଲାଗିଥାଏ ତେବେ ଭିଡିଓଟିକୁ ଲାଇକ୍ କରି ଚ୍ୟାନେଲଟିକୁ ସବସ୍କ୍ରାଇବ କରିଦେବେ ଏବଂ କମେଣ୍ଟ ବକ୍ସରେ ଜୟ ମା ଲକ୍ଷ୍ମୀ, ଜୟ ଶ୍ରୀ ବିଷ୍ଣୁ ନିଶ୍ଚୟ ଲେଖିବେ।